ແຕ່ງອີກກໍຊິແຕ່ງຊ່ຳເກົ່າບໍ່ເມຍ? ເວົ້າຢູ່ຄືເກົ່າ ຊ່ຳເກົ່າເລີຍ. ຄວາມເວົ້າມາແລ້ວບໍ່ໃຫ້ຜູ້ນີ້ເທົ່ານີ້ເທົ່ານັ້ນ ແຕ່ວ່າມີຢູ່ຜູ້ໜຶ່ງດຽວນີ້ ລາວບໍ່ຢາກເອົາແພງ ລາວເວົ້າເອົາເອງ ຟ້າໃໝ່ ເອງ. ອັນສູ່ອື່ນ ຜູ້ອື່ນຖາມມັນແທ້ ອັນດຽວກັນໝົດ ເຂົາບໍ່ເວົ້າ ບໍ່ເຮັດໂລໂລເລເລ. ອໍ ຄືວ່າຊິແຕ່ງງານ ແມ່ນົມມັນໃຫ້ 10,000 ໂດລາ ແລ້ວກໍແຕ່ງເລື່ອງດອງເລື່ອງນີ້ເລື່ອງນັ້ນຫັ້ນ ຄ່າໃຊ້ຈ່າຍ ຄ່າໃຊ້ຈ່າຍ. ດຽວນີ້ກໍອາດຊິບໍ່ເສຍຫຼາຍແລ້ວ ເພາະວ່າຫວ່າງແລ້ວນີ້ມັນຜິດບ້ານຜິດເມືອງເຂົາ ເຂົາຈັບ ມັນບໍ່ແມ່ນງານໝັ້ນ ມັນແມ່ນກິນດອງ. ໂດຍ ຂ້ອຍເບິດຕັ້ງ ນ້ອງສົມຫວັງນີ້ເບິດຢູ່ໃນລາວ 30 ກວ່າພັນໂດລາ. ນ້ອງມິນຕາກໍເບິດໃນລາວ 30 ພັນໂດລາ. ເອົາ ຄືວ່າ ຍັງບໍ່ທັນໄດ້ແຕ່ງ ທັນໄດ້ແຕ່ງ ຄືວ່າທັນໄດ້ແຕ່ງຜູ້ນີ້ ຍັງບໍ່ທັນໄດ້ແຕ່ງ ແຕ່ວ່າຂ້ອຍຊື້ໄວ້ເບິດລະ. ອໍ ກະວ່າຊິມາເອົານະ. ອໍ ອັນນີ້ກໍແມ່ນຂອງເຮົາເບິດ ແມ່ນບໍ່? ໂດຍ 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 ເປັນສ້ອຍເປັນນີ້ເຮົາກໍຊື້ໃຫ້ນ້ອງ ມັນກໍລວມກັນເຂົ້າເວີຍ. ອໍ ແປງເຮືອນແປງຊານ ຊື້ລົດຊື້ນີ້ຊື້ນັ້ນໃຫ້. ເປັນຈັ່ງໃດທຸກຄົນ ລ່າສຸດ ຜູ້ໃຫຍ່ລາວເວົ້າມື້ກີ້ເນາະ ທີ່ຜ່ານມາ ໂອ້ຍ ເບິດຫຼາຍລາວວ່າເນາະ. ນ້ອງສົມຫວັງກະ 30 ລວມເບິດລາວວ່າ ນ້ອງອັນມິນຕາກະ 30 ລາວວ່າ ເບິດຫຼາຍລາວວ່າ ພີ່ນ້ອງເອີຍເນາະ. ຮູ້ສຶກຈົ່ມ ພີ່ນ້ອງ ຮູ້ສຶກຈົ່ມ ລາວຈົ່ມເສຍດາຍບໍ່ ຫຼືວ່າລາວເວົ້າໃຫ້ຟັງເນາະ ເຖິງຂະໜາດນີ້ແລ້ວກະ ບໍ່ມີເບິດເງິນຂ້ອຍ ອີ່ຫຍັງປະມານນີ້ບໍ່ເນາະ ທີ່ລາວເວົ້າເຖິງນະ. ແຖມລາວຍັງບອກວ່າ ໂອ້ຍ ພີ່ນ້ອງເອີຍ ມີຄົນໜຶ່ງທີ່ລາວວ່າບໍ່ເອົາຄ່າດອງແພງ ບໍ່ເອົາຄ່າດອງແພງລາວວ່າ ແຕ່ວ່າອາຍຸສ່ຳນີ້ນີ້ ທີ່ຄົບຢູ່ນີ້ ຊື່ນ້ອງມິນຕາຄືກັນນີ້ ກະໃຫ້ແຕ່ງ ໃຫ້ແຕ່ງ ແຕ່ງສ່ຳກັນລາວວ່າ ບໍ່ເຮັດເກີນບ້ານເກີນເມືອງເພິ່ນລາວວ່າ. ລາວຍັງເວົ້າຢູ່ແລ້ວວ່າ ບ້ານໂຄກໃຫຍ່ນະ ເຮັດຕອນນັ້ນນະ ກັບນ້ອງສົມຫວັງ ຖືກປັບໃໝເບິດຫຼາຍເຕີບລາວວ່າ. ຕູ້ຄຳກໍຫາຊິຮູ້ນີ້ແຫຼະ ຫາຊິຮູ້ວ່າກົດໝາຍບ້ານເຮົາ ຫຼືວ່າບ້ານເຮົານີ້ ແຕ່ງງານໃຫຍ່ໂຕ ເຮັດມະໂຫລານນີ້ ຖືກປັບຖືກໃໝເນາະ ຖືກລົງໂທດ ກໍຮູ້ນຳອ້າຍເພິ່ນນີ້ແຫຼະ ພີ່ນ້ອງເອີຍເນາະ. ກໍຖືວ່າອ້າຍເພິ່ນນີ້ມາໃຫ້ຄວາມຮູ້ອີກຂໍ້ໜຶ່ງໃດນີ້ເນາະ. ກໍຖືວ່າອ້າຍເພິ່ນນີ້ເປັນເນັດໄອດອລຜູ້ໜຶ່ງນະ ກໍເປັນ FC ຕູ້ຄຳກໍເປັນ. ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຢູ່ຝັ່ງໄທຝັ່ງລາວ ຫຼືວ່າຕ່າງປະເທດ ກະຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກເດີ ພີ່ນ້ອງເອີຍເນາະ. ເອົາ ມາເຈີມາພໍ້ຕູ້ຄຳມື້ນີ້ ພີ່ນ້ອງເອີຍເນາະ ກະບໍ່ມີຫຍັງຫຼາຍ. ລ່າສຸດ ພີ່ນ້ອງເອີຍເນາະ ຕາມທີ່ເຮົາຕິດຕາມຂ່າວເນາະ ຫຼືວ່າໄດ້ເຫັນທາງຢູທູບເນາະ ບ້ານໂຄກຂອງເຮົາແຫຼະ ຫຼືວ່າຊ່ອງບ່າວວຽງໄຊນັ້ນເອງ ພີ່ນ້ອງເອີຍເນາະ. ບ່າວວຽງໄຊໃຈເກີນຮ້ອຍ V4 V2 ພີ່ນ້ອງເອີຍເນາະ V2 ເພິ່ນໄດ້ອັບເດດລົງ ພີ່ນ້ອງເອີຍເນາະ. ພໍ່ໃຫຍ່ຕູ້ອາເມລິກາເຮົາເນາະ ກໍໄດ້ເປັນກະແສອີກເທື່ອໜຶ່ງ ພີ່ນ້ອງເອີຍເນາະ ຫຼືວ່າໄດ້ຕິດຕາມຊີວິດເພິ່ນເນາະ ວ່າຊິເອົາຈັ່ງໃດຕໍ່ ພີ່ນ້ອງເອີຍ. ຄືວ່າຄົນທີສາມຂອງລາວນີ້ ທີ່ລາວວ່າບໍ່ອອກຊື່ນີ້ ກະຊື່ມິນຕາຄືກັນ ພີ່ນ້ອງເອີຍເນາະ ກໍເລີຍທຳໃຫ້ເຂົ້າໃຈຜິດກັນວ່າຊັ້ນ ພີ່ນ້ອງເອີຍເນາະ. ແລະ ລາວໄດ້ສຳພາດກັບບ່າວວຽງມື້ນີ້ ພີ່ນ້ອງເອີຍເນາະ ລາວໃຫ້ສຳພາດວ່າລາວນີ້ເສຍໃຈຫຼາຍເນາະ ເສຍໃຈ ແລະ ຄິດສົງສານ ຫຼືວ່າເອັນດູນ້ອງມິນຕາ ວ່ານ້ອງມິນຕານີ້ກໍເສຍໃຈແຮງ ຈົນໄດ້ໜີຂ້າມໄທວ່າຊັ້ນ ພີ່ນ້ອງເອີຍເນາະ. ທາງນ້ອງມິນຕານີ້ເສຍໃຈ ແລະ ລັກຄັ້ງທີສາມເພິ່ນນີ້ກະຊື່ນ້ອງມິນຕາອີກວ່າຊັ້ນ ແຕ່ວ່າລັກຄັ້ງທີສາມນີ້ຈະບໍ່ອອກຊື່ ຈະບໍ່ໃຫ້ສຳພາດ ລາວວ່າ ຢ້ານມັນເກີດຄວາມຜິດພາດອີກ ລາວວ່າຫັ້ນນະ ພີ່ນ້ອງເອີຍເນາະ ເພາະວ່າມັນຜິດພາດມາຫຼາຍແລ້ວ ລາວວ່າ. ລໍຮອດມື້ແຕ່ງງານແຕ່ງດອງຫຍັງຮຽບຮ້ອຍກ່ອນຈັ່ງອອກ ລາວວ່າຫັ້ນນະພີ່ນ້ອງ. ແຕ່ຕູ້ຄຳວ່າເນາະ ລາວວ່າບໍ່ໄດ້ອຶດ ດຽວນີ້ຜູ້ໂທມາໃຫ້ລາວວ່າ ມີແຕ່ 17 18 ທັງນັ້ນລາວວ່າເນາະ ພີ່ນ້ອງເອີຍ. ປານນັ້ນຜູ້ໃຫຍ່ລາວວ່າຜິດເນາະ ອາຍຸນ້ອງມິນຕານີ້ກໍບໍ່ເຖິງ ອາຍຸນີ້ບໍ່ເຖິງວຸດທິພາວະທີ່ວ່າຊິແຕ່ງງານ ຫຼື ຮັກແພງລາວວ່າ. ແລະ ບັດນີ້ສິ່ງທີ່ລາວເວົ້ານີ້ ສິ່ງທີ່ລາວໄປຄົບອີກເນີ້ຍ ໄປຫາອີກເນີ້ຍ ມີແຕ່ 18 19 ຄືກັນ ພີ່ນ້ອງເອີຍ. ເພາະວ່າລ່າສຸດຄລິບຕອນນັ້ນລາວບອກວ່າ ຜິດໃດ໋ລາວວ່າ ຜິດກົດໝາຍລາວວ່າ ແຕ່ລາວກໍຍັງຫາມາ 17 18 ຄືເກົ່າ ພີ່ນ້ອງເອີຍເນາະ. ແລະ ລາວກໍຍັງອອກມາເວົ້າອີກວ່າ ທຸກຄົນທີ່ຄອມເມັນໃຫ້ເສຍໃຫ້ລາວນັ້ນນະ ຕອນນີ້ນະຍອມຮັບລາວເບິດແລ້ວ ແລະ ກັບມາເປັນໄອດອລ ລາວວ່າ ເອົາລາວເປັນໄອດອລ ເປັນເນັດໄອດອລ ເປັນຕົວຢ່າງທີ່ດີແລ້ວ ລາວວ່າ ບັດນີ້ລາວວ່າ. ກໍແມ່ນເນາະ ພີ່ນ້ອງເນາະ ເພາະວ່າເຮົາໄດ້ເບິ່ງ ຫຼືວ່າໄດ້ວິເຄາະອອກແລ້ວ ຫຼາຍໆຄົນກໍໄດ້ຕັກເຕືອນແລ້ວເນາະ ລາວກໍບໍ່ຟັງ ມີແຕ່ວ່າເຊຍ ແລ້ວກະເປັນກຳລັງແຮງໃຈໃຫ້ຫັ້ນແຫຼະເນາະ ພີ່ນ້ອງ FC ທັງຫຼາຍ ທຸກຄົນຄິດວ່າແນວໃດເນາະ ກັບພໍ່ໃຫຍ່ອາເມລິການີ້ເນາະ ພີ່ນ້ອງ ຮູ້ສຶກຄິດເຫັນຈັ່ງໃດເນາະ ເພາະວ່າລາວນີ້ບໍ່ຍອມເດ້ພີ່ນ້ອງເນາະ ຊິເອົາຕໍ່ ແລະ ລາວກໍໄດ້ຍ້າຍອອກຈາກໂຮງແຮມນັ້ນແລ້ວ ແລະ ລາວໄປເຊົ່າໝ່ອງໃໝ່ ລາວວ່າ ໝ່ອງທີ່ມັນຖືກກວ່າເກົ່າເນາະ. ເລື່ອງຄ່າດອງສິນສອດນີ້ກໍຍັງຄືເກົ່າ ລາວວ່າ ແຕ່ງແປງຄືເກົ່າ ແຕ່ຊິບໍ່ຄືຄົນແລກ ລາວວ່ານະ ຄືຄົນບ້ານໂຄກຄົນແລກຫັ້ນ ລາວວ່າ ອັນນັ້ນມັນໜັກໂພດ ລາວວ່າ ມັນເກີນ ລາວວ່າ ມັນຫຼາຍເກີນໄປ ລາວວ່າ ພີ່ນ້ອງເອີຍເນາະ. ທຸກຄົນຄິດເຫັນຈັ່ງໃດເດ້ເນາະ ກັບຜູ້ໃຫຍ່ເພິ່ນເນາະ ຄິດວ່າຫ້າມລາວບໍ່ໄດ້ແລ້ວ ກະມີແຕ່ວ່າຕິດຕາມເບິ່ງ ລາວວ່າລາວຊິຢູ່ລາວແລ້ວ ລາວເປັນບຸກຄົນທີ່ວ່າກະສຽນແລ້ວເນາະ ຊິຢູ່ລາວ ຫຼິ້ນໄປແບບນີ້ ຈີບໄປແບບນີ້ເນາະ ນີ້ຄືຄວາມສຸກຂອງລາວ. ເພາະວ່າທຸກຄົນກະເຫັນຫັ້ນແຫຼະເນາະ ພີ່ນ້ອງ ວ່າບໍ່ມີຜູ້ສາວທີ່ແບບວ່າອາຍຸທີ່ຫຼາຍເລີຍນະ ທີ່ເຂົ້າມາຫາລາວນີ້ ສ່ວນມາກມີແຕ່ 17 18 ຄືລາວວ່າຫັ້ນແຫຼະເນາະ. ແລ້ວລາວກໍຊິໄດ້ຫຼິ້ນໄປແບບນີ້ເລື້ອຍໆແຫຼະເນາະ ພີ່ນ້ອງ ຖ້າວ່າລາວຢາກໄດ້ 17 18 ນີ້ ມັນກໍຊິຫຼິ້ນໄປແບບນີ້ແຫຼະ ພີ່ນ້ອງເອີຍເນາະ. ທຸກຄົນຄິດເຫັນຈັ່ງໃດເນາະ? ຫຼາຍໆຄົນໄປຖ່າຍລາວກະ ພີ່ນ້ອງເອີຍ. ດຽວຕູ້ຄຳຈະພາໄປຊົມໄປເບິ່ງຄລິບຫັ້ນແຫຼະເນາະ ພີ່ນ້ອງ ວ່າລາວໃຫ້ສຳພາດແນວໃດເນາະ. ເອົາ ກະກ່ອນໄປເບິ່ງກະຂອບບຸນຂອບຄຸນ FC ຫຼາຍໆ ທີ່ເຂົ້າມາເບິ່ງມາຊົມ ກົດໄລ ກົດແຊ ກົດຕິດຕາມ ແລະ ກົດ Subscribe ໃຫ້ເນາະ. ຂອບບຸນຂອບຄຸນຫຼາຍໆ ພີ່ນ້ອງເອີຍ. ສຳລັບຄລິບນີ້ຊິເປັນຈັ່ງໃດກະໄປເບິ່ງໄປຊົມນຳກັນເນາະ ວ່າຜູ້ໃຫຍ່ເພິ່ນເວົ້າ ແລະ ໃຫ້ສຳພາດແບບໃດແດ່ເນາະ. ເບິ່ງແລ້ວຮູ້ສຶກວ່າລາວມີຄວາມສຸກເດ້ ພີ່ນ້ອງເອີຍເນາະ. ຍິ້ມແຍ້ມແຈ່ມໃສ ລາວບໍ່ໄດ້ຄິດຫຍັງຫຼາຍເນາະ. ແມ່ຮ້າງນີ້ບໍ່ເອົາ ເອົາແຕ່ 17 18 19 ແມ່ຮ້າງລູກໜຶ່ງລູກສອງນີ້ນະ ພີ່ນ້ອງເອີຍ. ແມ່ຮ້າງນີ້ບໍ່ເອົາແລ້ວລາວວ່າ ມັນຜິດພາດຕັ້ງແຕ່ເອົາແມ່ຮ້າງຄົນບ້ານໂຄກພຸ້ນລາວວ່າ. ເອົາດ້ວຍຄວາມສົງສານອັນນັ້ນລາວວ່າ ດ້ວຍຄວາມເອັນດູ ດູໂຕນລາວວ່າ. ອາດຊິບໍ່ແມ່ນຄວາມຮັກ ອາດຊິເກີດຈາກດູໂຕນຫັ້ນແຫຼະ ພີ່ນ້ອງເອີຍເນາະ. ແລະ ລາວຍັງບອກອີກນະ ພີ່ນ້ອງ ວ່າເລື່ອງເຮັດບຸນເຮັດທານນີ້ ຍັງບໍ່ສ່ຳຂ້ອຍ ລາວວ່າ ຊຸມເຈົ້າຍັງບໍ່ສ່ຳຂ້ອຍ ເພາະສະນັ້ນຢ່າມາເວົ້າ ລາວວ່າ ຊັ້ນຊີວິດຂ້ອຍບໍ່ມາຮອດພີ້ດອກ ລາວວ່າ. ອັນນີ້ກໍບໍ່ຕິເນາະ ກໍແມ່ນຄວາມລາວ ເພາະວ່າລາວກໍອາຍຸ 60 ແຫຼະ 69 70 ແຫຼະເນາະ. ເຫຼືອໜ້ອຍແຫຼະພີ່ນ້ອງ. ມັນເລີຍຄຳວ່າເຄິ່ງຄົນມາແລ້ວແຫຼະ ພີ່ນ້ອງເອີຍເນາະ. ໄປ ພີ່ນ້ອງເອີຍ ກະຈະພາໄປເບິ່ງໄປຊົມຄລິບນຳກັນເນາະ ເປັນຈັ່ງໃດກະມາຮັບຊົມມາເບິ່ງນຳກັນ. Let's go. ໂອ້ ເຂົາວ່າຢູ່ເຊໂນວ່າຊັ້ນ ເຂົາກໍລົງມາເຊົ້ານີ້ປັບ. ເຄີຍມາຈັກເທື່ອມາຫາ? ບໍ່ແລ້ວ ຍັງບໍ່ເຄີຍບໍ່ຈັກເທື່ອບໍ່? ບໍ່ພໍ້ໃຜ ບໍ່ໄດ້ກ່ຽວ. ອໍ ກໍຍັງວ່າລົງມາ ມາໂຮງແຮມນີ້ແລ້ວກໍພໍ້ເພິ່ນມາໂລດ ເບິ່ງຮູບໂລດ ເອົາຜູ້ນີ້ກ່ອນວ່າຊັ້ນ. ໄປໂລດ ໄປແລ້ວກໍຖາມໂລດ. ຕອນນີ້ຍັງພັກຢູ່ໂຮງແຮມນີ້ຢູ່ບໍ່? ຍ້າຍລະ ຍ້າຍລະ. ຍ້າຍຢູ່ໃສບັດ? ຂ້ອຍຍ້າຍໄປຢູ່ເໜືອພຸ້ນ ເພາະວ່າມັນໂຮງແຮມດຽວນີ້ ແຕ່ກີ້ຂ້ອຍມີຈຸດວ່າຢູ່ນຳເມຍເດ້. ເຮົາຍັງບໍ່ຮູ້ວ່າຊິແນ່ນອນ ບັດດຽວນີ້ຫັ້ນບໍ່ມີແລ້ວເດ້. ໂດຍ ໄປເຊົ່າຢູ່ມັນຖືກເດ້. ອໍ ເຊົ່າຢູ່ ເຊົ່າເປັນຫ້ອງແຖວນະ. ອໍ ຄັນເຊົ່າຢູ່ນີ້ເດືອນໜຶ່ງ 7 ລ້ານ ຄັນເຊົ່າຢູ່ຫັ້ນມີແຕ່ລ້ານຫ້າ. ໂດຍ ແລ້ວກໍຫາກໍໄປເຊົ່າ 2 ມື້ນີ້ນະ ກໍຍັງວ່າເປັນກະແສອີກ. ອໍ ໄປ ຂ້ອຍລະໄປຊື້ຕຽງຢູ່ຫັ້ນໄປໃສ່ບ່ອນນອນ. ເຫັນຢູ່ ເຫັນໃນຄລິບວ່າ ຄືວ່າໄປຊື້ຕຽງ ວ່າຊິມີຄົນທີສາມເຂົ້າມາແລ້ວວ່າ. ຂ້ອຍກໍບໍ່ໄດ້ເວົ້າເລື່ອງນັ້ນ ມີແຕ່ວ່າໄປຊື້ຕຽງໄປນອນໂຕລະ ເຂົາລະຖາມວ່າມີຜູ້ສາວບໍ່? ມີວ່າ ທຸກຄົນ ເອົາບາດດຽວພ້ອມກັນວ່າ ບາດດຽວໂລດເນາະ. ມານັ່ງ ນີ້ເດ້ ຕັ້ງໜຶ່ງເອົາ ເອົາບໍ່ຈ້ອຍ? ແມ່ນ ກໍຕັ້ງໜຶ່ງເຫຼືອຢູ່ຫັ້ນຢູ່ ສາມຄົນເທົ່ານັ້ນຕົວະ. ສາມຄົນນີ້ແຫຼະ. ເອົາ ເອີ ໄດ້ຢູ່ແລ້ວ ຕັ້ງ ໂດຍໆ ຕັ້ງສີດຳກໍໄດ້ຄືກັນ. ເຈ້ຍເອົາ ເຈ້ຍນຳເຂົາເຈົ້າ ຂໍເຈ້ຍມາເຊັດ. ດັງຢູ່ຕິເນາະ? ດັງຢູ່ດອກ ດັງຢູ່ດອກ ໄດ້ຍິນຢູ່ດອກ. ສະບາຍດີເດີ. ຊຸມເຈົ້າມາແຕ່ໃສລະ? ມາແຕ່ໃສ? ມາແຕ່ຖ່າຍຄລິບ ມາແຕ່ ຖ່າຍຄລິບ. ແຕ່ບ້ານໃດ? ບ້ານໂຄກນີ້ແຫຼະ. ໂອ້ ໄປບ້ານໂຄກ. ສຳພາດຄືນອີກເນາະ. ຮະ? ສຳພາດອັນຢູທູບຄືນອີກຊີ້ດອກ. ສຳພາດ ແມ່ນແຫຼະ ຖາມໄຖ່ກັນຄືນອີກວ່າ. ເຂົາເຈົ້າສາຍເທື່ອໜຶ່ງແລ້ວ. ບໍ່ ຍັງບໍ່ເຄີຍຖ່າຍໃຫ້ຈັກເທື່ອ. ວ່າຊັ້ນໄດ້ແມ່. ບໍ່ ອ້າຍຖາມວ່າຊຸມເຈົ້າມາແຕ່ໃສຫັ້ນນະ. ໂອ້ ເປັນການຖາມກັບກັນ. ໂອ້ ຍັງບໍ່ເຄີຍນັ້ນຈັກເທື່ອ. ໃສລະ ອັນຂອງເຈົ້າເອົາມາແລ້ວບໍ່? ນີ້ຂອງຂ້ອຍ. ບໍ່ດັງເລີຍ. ໂດຍ ລົດສຽງດັງເລີຍ. ຢູ່ຂ້າງທາງເນາະ. ເອີ ສຽງດັງ ເອົາແຕ່ເວົ້າແລ້ວ ໄດ້ຢູ່ດອກ. ເອົາເລີຍເນາະ ເລີ່ມຕົ້ນແລ້ວເນາະ. ເລີ່ມຕົ້ນເລີຍ. ເອົາ ສະບາຍດີເດີ. ສະບາຍດີ ສະບາຍດີ ເບິດທຸກຄົນເດີ. ໂດຍ ເອົາ ຖາມມາບັດນີ້ນະ ອັນເລື່ອງຂ້ອຍຫັ້ນແມ່ນ ຈັກຈັ່ງໃດລະ ຄົນໂດ່ງດັງກໍບໍ່ຮູ້ ເວົ້າໄປຕາມເລື່ອງຫັ້ນລະ. ແມ່ນໆ ເລື່ອງທີ່ມັນເປັນມາລະ ຄັນຊຸມເຈົ້າມີຄວາມຖາມ ມີຫຍັງຊິຖາມກໍເລີ່ມຕົ້ນໄປໂລດ ຄວາມຢາກຖາມນັ້ນວ່າ ແຕ່ວ່າຂ້ອຍນີ້ແມ່ນຄົນມາຈາກອາເມລິກາພຸ້ນລະ. ໂດຍ ຂ້ອຍມາຊອກຫາຄູ່ ແຕ່ຢາກໄດ້ລູກໄດ້ເມຍ. ຢາກໄດ້ລູກໄດ້ເມຍຢູ່ພີ້. ຢາກໄດ້ລູກໄດ້ເມຍເປັນຄູ່ຮັກແທ້ນີ້ລະ. ອໍ ແຕ່ວ່າມັນກໍເກີດມາເປັນເລື່ອງເປັນລາວໄປ ກໍຍັງບໍ່ທັນໄດ້ປານນີ້. ຍັງບໍ່ໄດ້ຢູ່ບໍ່ດຽວນີ້ນະ? ໂອ້ ໂຊກຊະຕາ. ເອົ້າ ເມື່ອກີ້ນີ້ຄືວ່າຊິເວົ້າວ່າ ຄືວ່າມີຄົນທີສາມເຂົ້າມາແລ້ວ ຊັ້ນ? ຍັງບໍ່ທັນ ກຳລັງຊິລົມຢູ່ດຽວນີ້. ອໍ ຍັງລົມຢູ່ ແທ້ບໍ່? ເອີ ແບບວ່າຍັງເຊີບໆເບິ່ງກ່ອນເນາະ. ກຳລັງຢູ່ ທິດໜ້າຊິຮູ້ພຸ້ນນີ້. ກຳລັງ ກຳລັງ. ອໍ ແມ່ນຊິເປີດໂຕຢູທູບບໍ່? ບໍ່ໃຫ້ອອກເທື່ອ ຢ້ານມັນເປັນເລື່ອງເປັນລາວ. ເອົາ ເປັນຫຍັງຄືບໍ່ໃຫ້ອອກງ່າຍ? ບໍ່ແລ້ວ ນ້ອງມິນຕານີ້ຖືກເລື່ອງແລ້ວເດ້ອອກ. ລາວເສຍໃຈໄປຮອດ ໜີໄປເມືອງໄທແລ້ວ. ດຽວນີ້ບໍ່? ເອີ ຂ້ອຍເສຍໃຈແຮງຢູ່ດຽວນີ້ ນ້ອງເພິ່ນເສຍໃຈຫຼາຍ. ອໍ ບໍ່ຄວນຊິອອກນະ ລາງຄົນມັນມີຢູ່ເບື້ອງຫຼັງແນວນີ້ແນວນັ້ນ ເຂົາບໍ່ຢາກໃຫ້ອອກ. ຂ້ອຍຫັ້ນຢາກໃຫ້ອອກ. ເອົາ ບາດທີ່ຄົນ ສົມມຸດວ່າໃຫ້ກຳລັງຄົບຢູ່ດຽວນີ້ ລາງເທື່ອວ່າເພິ່ນພ້ອມອອກບໍ່ ຄືເພິ່ນບໍ່ພ້ອມອອກ? ເອົາ ບໍ່ໃຫ້ອອກ ກໍຍັງວ່າ ຂ້ອຍ ທາງອ້າຍບໍ່ໃຫ້ອອກເລີຍບັດ ບໍ່ໃຫ້ອອກ. ເອີ ຈົນມື້ແຕ່ງງານພຸ້ນ ຢາກອອກລະໄປອອກໂລດ. ອໍ ບັດມື້ແຕ່ງງານນະຈັ່ງອອກ. ເອີ ເພາະວ່າຈັກໜ້ອຍໄປເວົ້າໃຫ້ເຂົາແນວບໍ່ດີ ເຂົ້າໃຈ. ອໍ ໂດຍໆ ໃຫ້ເວົ້າແຕ່ເທົ່ານັ້ນລະ ຜູ້ທີສາມ. ແຕ່ວ່າດຽວນີ້ຫັ້ນມີຫ້າຄົນ ດຽວນີ້ ຫ້າຄົນ ສະເໜີກັນມາດຽວນີ້ ຈັກຊິເອົາຜູ້ໃດ. ເອົາ ຫ້າຄົນນີ້ອາຍຸຍັງນ້ອຍບໍ່? 18 18 ເບິດເລີຍ. 19 ຜູ້ໜຶ່ງ. 19 ຜູ້ໜຶ່ງ ກາຍຫັ້ນນະ 18. 18. ອໍ ສະເໜີມາມື້ນີ້ຫັ້ນສາມຄົນ ຜູ້ກ່ອນສອງ ກໍເລີຍເປັນຫ້າ. ອຸກໃຈ ບໍ່ຈັກແນວຊິເຮັດ. ກໍໃຫ້ເຂົາຕັດສິນໃຈເອົາເອງ ເລື່ອງອັນນີ້ນະ ເພາະວ່າເຮົາໄປຫຼິ້ນນຳເຂົາເຈົ້າ ເຂົາເຈົ້າກໍວ່າເຂົາຊິເອົາ ຄັນເອົາກໍເອົາບໍ່ໄດ້. ແຕ່ລະຄົນນີ້ ເມື່ອເຫັນເຮືອນເຫັນຊານເຂົາແລ້ວບໍ່? ເຫັນແລ້ວ. ອໍ ເຫັນໝົດແລ້ວເນາະ. ເຮືອນຊານແລ້ວ ເຫັນ ເຫັນພໍ່ເຫັນແມ່ແລ້ວ ເບິ່ງໃຫຍ່ຊະ. ພໍ່ແມ່ກໍຍັງບໍ່ທັນເຫັນຢູ່. ຍັງບໍ່ທັນເຫັນເນາະ. ມີແຕ່ລົມກັນກ່ອນ ຖ້າວ່ານັ້ນແລ້ວຈຶ່ງຄ່ອຍໄປຫາພໍ່ຫາແມ່ເຂົາ. ແຕ່ວ່າຄວາມລົມກັນນີ້ແຫຼະ ວ່າເຈົ້າຊິເອົາຂ້ອຍບໍ່? ເອົາ. ຜູ້ນັ້ນກໍວ່າເອົາ ຜູ້ນີ້ກໍວ່າເອົາ ໃຫ້ຕົກລົງກັນດີໆ ແລ້ວຈຶ່ງຄ່ອຍມາລົມກັນວ່າ ແລ້ວຈຶ່ງຄ່ອຍໄປຫາພໍ່ຫາແມ່. ດຽວນີ້ໃຈໜັກທາງ 19 ບໍ່ ຄື 18 ດຽວ? ໄດ້ເບິດ. ໄດ້ເບິດບໍ່? ຫາກບໍ່ແມ່ນແມ່ຮ້າງແມ່ຫຍັງບໍ່? ບໍ່. ຜູ້ສາວເດີບາດ. ສາວນ້ອຍ 18 ປີ. ມີແຕ່ຜູ້ດຽວນີ້ລະ ຜູ້ອັນນ່າ ສົມຫວັງນີ້ລະ. ແມ່ຮ້າງ ແຕ່ວ່າຂ້ອຍຮັບລາວ ທີ່ຈິງຂ້ອຍບໍ່ລົມ ມັນຫາກບັງເອີນລະ ໄດ້ລົມກັນລະ ຂ້ອຍກໍເລີຍຮັບເອົາ. ອໍ ແຕ່ກ່ອນນີ້ຄິດໃນໃຈນີ້ຊິບໍ່ລົມແມ່ຮ້າງເລີຍ? ບໍ່ແລ້ວ ຂ້ອຍສະເໜີມາ ຂ້ອຍຢູ່ອາເມລິກາຫັ້ນ ຂ້ອຍເບິ່ງຢູທູບ ອັນເຂົາຫາ ອັນ ຫາຄູ່ ຫາຄູ່ຂອງສາວຫຼ້າປ່ຽນນີ້ ກັບແມ່ສົມຫວັງ. ຂ້ອຍອັດຮູບໄວ້ ແຕ່ລະຄົນ ແຕ່ລະຄົນ ແຕ່ລະຄົນ. ໂອ້. ຂ້ອຍລະມາຊອກ ບາດນີ້ເຂົາວ່າຢູ່ສະຫວັນວ່າຊັ້ນ ຊຸມນີ້. ມາຖາມຢູ່ສະຫວັນ ໂອ້ ເຂົາວ່າຢູ່ເຊໂນວ່າຊັ້ນ. ເຂົາກໍລົງມາເຊົ້ານີ້ປັບ. ເຄີຍມາຈັກເທື່ອມາຫາ? ບໍ່ແລ້ວ. ຍັງບໍ່ເຄີຍມາຈັກເທື່ອບໍ່? ບໍ່ພໍ້ໃຜ ບໍ່ໄດ້ກ່ຽວ. ອໍ. ກໍຍັງວ່າລົງມາ ມາໂຮງແຮມນີ້ ແລ້ວກໍພໍ້ເພິ່ນມາໂລດ. ເບິ່ງຮູບໂລດ ເອົາຜູ້ນີ້ກ່ອນວ່າຊັ້ນ. ໄປໂລດ ໄປແລ້ວກໍຖາມໂລດ. ຕອນນີ້ຍັງພັກຢູ່ໂຮງແຮມນີ້ຢູ່ບໍ່? ຍ້າຍລະ ຍ້າຍລະ. ຍ້າຍຢູ່ໃສບາດ? ຂ້ອຍຍ້າຍໄປຢູ່ເໜືອພຸ້ນ. ອໍ ເພາະວ່າມັນໂຮງແຮມດຽວນີ້ ຂ້ອຍ ແຕ່ກີ້ຂ້ອຍມີຈຸດວ່າຢູ່ນຳເມຍເດ້. ເຮົາຍັງບໍ່ຮູ້ວ່າຊິແນ່ນອນ ບັດດຽວນີ້ຫັ້ນບໍ່ມີແລ້ວເດ້. ໂດຍ. ໄປເຊົ່າຢູ່ມັນຖືກເດ້. ອໍ. ເຊົ່າເປັນຫ້ອງແຖວນະ. ອໍ. ຄັນເຊົ່າຢູ່ນີ້ເດືອນໜຶ່ງ 7 ລ້ານ ຄັນເຊົ່າຢູ່ຫັ້ນມີແຕ່ລ້ານຫ້າ. ແລ້ວກໍຫາກໍໄປເຊົ່າ 2 ມື້ນີ້ນະ ກໍຍັງວ່າເປັນກະແສອີກ. ອໍ ໄປ ຂ້ອຍລະໄປຊື້ຕຽງຢູ່ຫັ້ນໄປໃສ່ບ່ອນນອນ. ເຫັນຢູ່ ເຫັນໃນຄລິບວ່າ ຄືວ່າໄປຊື້ຕຽງ ວ່າຊິມີຄົນທີສາມເຂົ້າມາແລ້ວວ່າ. ຂ້ອຍກໍບໍ່ໄດ້ເວົ້າເລື່ອງນັ້ນ ມີແຕ່ວ່າໄປຊື້ຕຽງໄປນອນໂຕລະ. ເຂົາລະຖາມວ່າມີຜູ້ສາວບໍ່? ມີວ່າ. ຊິມາໄດ້ໄວໆນີ້ແຫຼະວ່າຊັ້ນ. ແຕ່ແມ່ນແທ້ຊິມາອີ່ຫຼີ ແຕ່ວ່າບໍ່ຮູ້ ບໍ່ຮູ້ ວ່າຊິລົມໃຫ້ຕົກແຕກໃນທິດໜ້ານີ້ ຜູ້ນີ້ໃຫ້ຮູ້. ແລ້ວກໍມັນໜັກ ເຮັດແນວໃດມັນຫຼາຍຄົນແທ້ບາດນີ້? ເອົ້າ ຂ້ອຍກໍ ຂ້ອຍຊິລົມຫຼາຍຄົນ ຂ້ອຍຕ້ອງ ຜູ້ນີ້ຄັນກາວ່າຂ້ອຍບໍ່ໄດ້ ຜິດກັນແລ້ວຕ້ອງໄປໜ້າຊະນະ. ສັ່ງຊາເບິ່ງເນາະ. ແມ່ນໆ ແລ້ວກໍບອກໃຫ້ກັນຮູ້ວ່າຂ້ອຍລົມຜູ້ນີ້ຢູ່ດຽວນີ້. ຄັນຖ້າຫາກອີ່ຫຍັງຂຶ້ນມາອີ່ຫຼີແລ້ວ ຂ້ອຍຊິມາຫາຊຸມເຈົ້າ. ອໍ ໃຫ້ເວົ້າໄວ້ ແລ້ວເຈົ້າຊິໄປໃສກໍເລື່ອງຂອງເຈົ້າ ເຈົ້າຢາກໄດ້ເຈົ້າກໍຖ້າ. ບັດນີ້ສົມມຸດວ່າໄດ້ລູກໄດ້ເມຍແລ້ວເນາະ ຍັງຊິກັບໄປພຸ້ນອີກຢູ່ບໍ່? ແລ້ວ ແລ້ວ ຂ້ອຍກໍຢູ່ນີ້ລະ. ຢູ່ລາວເລີຍບໍ່ບັດນີ້? ເພາະວ່າຂ້ອຍເປັນຄົນຣີທາຍແລ້ວເດ້. ຄັນຂ້ອຍມາຢູ່ນີ້ ຂ້ອຍກໍລ້ຽງລູກລ້ຽງເມຍໄດ້ ເພາະວ່າຂ້ອຍມີເງິນເບ້ຍບຳນານເດ້. ແລ້ວກໍຊິຢູ່ໄປຈັ່ງຊີ້ລະ. ບັດນີ້ສົມມຸດວ່າແຕ່ງອີກ ກໍຊິແຕ່ງສ່ຳເກົ່າບໍ່ເມຍ? ເວົ້າຢູ່ຄືເກົ່າ. ສ່ຳເກົ່າເລີຍ. ຄວາມເວົ້າມາແລ້ວບໍ່ໃຫ້ຜູ້ນີ້ເທົ່ານີ້ເທົ່ານັ້ນ ແຕ່ວ່າມີຢູ່ຜູ້ໜຶ່ງໃນດຽວນີ້ ລາວບໍ່ຢາກເອົາແພງ ລາວເວົ້າເອົາເອງ ສາມາດ ເອງ. ອັນສູ່ອື່ນ ຜູ້ອື່ນຖາມມັນແທ້ ອັນດຽວກັນໝົດ ເຂົາບໍ່ເວົ້າ ບໍ່ເຮັດໂລໂລເລເລ. ອໍ. ຄືວ່າຊິແຕ່ງງານ ແມ່ນົມມັນໃຫ້ 10,000 ໂດລາ ແລ້ວກໍແຕ່ງເລື່ອງດອງເລື່ອງນີ້ເລື່ອງນັ້ນຫັ້ນ ຄ່າໃຊ້ຈ່າຍ. ຄ່າໃຊ້ຈ່າຍ. ດຽວນີ້ກໍອາດຊິບໍ່ເສຍຫຼາຍແລ້ວ ເພາະວ່າຫວ່າງແລ້ວນີ້ມັນຜິດບ້ານຜິດເມືອງເຂົາ ເຂົາຈັບ. ມັນບໍ່ແມ່ນງານໝັ້ນ ແມ່ນກິນດອງ. ໂດຍ. ຂ້ອຍເບິດຕັ້ງ ນ້ອງສົມຫວັງນີ້ເບິດຢູ່ໃນລາວ 30 ກວ່າພັນໂດລາ. ນ້ອງມິນຕາກໍເບິດໃນລາວ 30,000 ໂດລາ. ເອົາ ຄືວ່າ ຍັງບໍ່ທັນໄດ້ແຕ່ງ ທັນໄດ້ແຕ່ງ ຄືວ່າທັນໄດ້ແຕ່ງພຸ້ນນີ້ ຍັງບໍ່ທັນໄດ້ແຕ່ງ ແຕ່ວ່າຂ້ອຍຊື້ໄວ້ເບິດລະ. ອໍ ກະວ່າຊິມາເອົານະ. ອໍ ອັນນີ້ກໍແມ່ນຂອງເຮົາເບິດ ແມ່ນບໍ່? ເປັນສ້ອຍເປັນນີ້ເຮົາກໍຊື້ໃຫ້ນ້ອງ ມັນກໍລວມກັນເຂົ້າເວີຍ. ອໍ ແປງເຮືອນແປງຊານ ຊື້ລົດຊື້ນີ້ຊື້ນັ້ນໃຫ້. ບັດນີ້ ໂອເຄ ພີ່ນ້ອງເອີຍ ຕັດພາບມາກະຢູ່ທຸກຄຳຄືເກົ່າເນາະ. ເປັນຈັ່ງໃດ FC ໄດ້ເບິ່ງໄດ້ຊົມແລ້ວກະ ຄິດວ່າລາວຊິປະສົບຄວາມສຳເລັດຢູ່ບໍ່ເນາະພີ່ນ້ອງ? ເຈົ້າເຮັດຫຍັງຕູ້ຄຳຢູ່ນີ້ຮະ? ສະບາຍດີເນາະ ໝໍໄຊ. ສະບາຍດີເດີ FC ເບິດຄູ່ຜູ້ທຸກຄົນ. ໂອ້ຍ ເຈົ້າກໍນັ່ງດີບໍ່ ເຈົ້າກໍເນາະ. ໂອ້ຍເນາະ ເບິ່ງຫຍັງນີ້? ຂ້ອຍບໍ່ໄດ້ລົງຄລິບມື້ໜຶ່ງໃດ. ມັນເປັນແນວໃດດຽວນີ້? ຂ້ອຍບໍ່ໄດ້ລົງຄລິບໜຸ່ມອາເມລິກາເພິ່ນມື້ໜຶ່ງໃດ ຂ້ອຍຄິດວ່າຂ້ອຍຊິບໍ່ເຮັດແລ້ວ. ແລ້ວເປັນແນວໃດ? ແຕ່ກໍຍັງມີກະແສ ຍັງເຫັນກະແສຢູ່ບໍ່? ຍັງເຫັນກະແສຢູ່ເນາະ ພີ່ນ້ອງ. ຍັງມີຄົນ ຍັງມີກະແສແບບວ່າ ລາວບໍ່ຍອມຢູ່ເດ້. ບໍ່ຍອມແນວໃດໂຕນັ້ນ? 17 19 ຄືເກົ່າລາວວ່າ. ບໍ່ຍອມເອົາແບບສ້າງຄອບຄົວກັບແມ່ຮ້າງເລີຍ. ແມ່ນ ຊິເອົາ 17 18 ຢ່າງດຽວ. ແມ່ນເນາະ. ສະແດງວ່າແທ້ໆ ຄົນມັກເນາະ ໂຕຄັບເຈົ້າ ລາວມັກແບບນັ້ນ ລາວມັກ ພີ່ນ້ອງເອີຍເນາະ. ແລ້ວລາວກໍຍ້າຍອອກຈາກໂຮງແຮມໝ່ອງເກົ່າແລ້ວໃດ ລາວກໍຍ້າຍໄປພັກໝ່ອງໃໝ່ແລ້ວ. ຖືກກວ່າເກົ່າລາວວ່າ ເນາະ. ແລ້ວກໍບໍ່ແຄອີກວ່າໃຜຊິບໍ່ເອົາລາວ ບອກເລີກຂ້ອຍມື້ນີ້ ຄົນມາເອົາຂ້ອຍມື້ອື່ນລາວວ່າ. ໝັ້ນໃຈປານນັ້ນບໍ່ເດ? ແມ່ນ ລາວວ່າລໍຄິວ ລໍຄິວເຕັມຢູ່ລາວວ່າ. ລາວມີຂອງດີຫຍັງວະ? ເງິນຫັ້ນແຫຼະເນາະ ຂອງດີ. ຂ້ອຍເປັນແນວນັ້ນແດ່ຂ້ອຍກະ ຫາເງິນຫຼາຍ ລາວເປັນໄອດອນຂ້ອຍກະ ຫາເງິນໄດ້ຫຼາຍ ຫາເງິນໄດ້ຫຼາຍ. ແມ່ນບໍ່? ມີເງິນ ມີເງິນນະໄດ້ແນ່ນອນເນາະ ພີ່ນ້ອງ FC ທຸກຄົນ ບໍ່ມີບັນຫາ. ແຕ່ວ່າລາວ ກ່ອນລາວຊິບອກ ຕອນນັ້ນລາວກໍຮູ້ ລາວກໍເວົ້າວ່າມັນຜິດຢູ່ເດ້ ລາວວ່າອາຍຸນ້ອງວິນຕານີ້ກໍບໍ່ເຖິງ 18 17 18 ບໍ່ເຖິງ 19 ມັນກໍຖືວ່າພາກຜູ້ເຍົາເນາະ. ລາວກໍຜິດກົດໝາຍຂອງອາເມລິກາແທ້ໆ ລາວວ່າ. ແຕ່ລາວກໍຍັງຊິຈີບຜູ້ສາວອັນ 17 18 ຢູ່ 18 ຄືເກົ່າ. ຂ້ອຍຍັງງົງຢູ່ ລາວເວົ້າວ່າຜິດນີ້ນະ ຮູ້ວ່າຜິດ ຮູ້ວ່າຜິດຍັງສະແຫວງຫາໂຕນີ້ຢູ່ຫັ້ນນະເນາະ ພີ່ນ້ອງ. ມັນຍັງງົງໂຕນີ້ແຫຼະ. ແຕ່ກະເຮົາກໍບໍ່ໄດ້ວ່າຫຍັງ ເປັນຄວາມສຸກຂອງລາວ. ແຕ່ພຽງເຮົານີ້ໄດ້ອັບເດດ ແລ້ວກໍໄດ້ຕິດຕາມຊີວິດປະຈຳວັນລາວ ແລ້ວກໍເຮົາກໍຊິຕິດຕາມເນາະ. ເຮົາກໍຊິເບິ່ງ ລາວຢູ່ພີ້ ລາວບໍ່ໄດ້ໄປອາເມລິກາກໍຜິດຄືກັນບໍ່? ຜິດຄືກັນ ລາວຜິດຄືເກົ່າເນາະ ເພາະວ່າລາວເປັນຄົນຂອງອາເມລິກາແລ້ວ. ອໍ ເພາະວ່າອາເມລິການີ້ຕິດຕາມລາວ ວ່າລາວຢູ່ໃສ ຢູ່ໃສ ເປັນຫຍັງມາ ແລ້ວຊິໄດ້ອັນນັ້ນນະ. ລາວກໍເວົ້າໃຫ້ຟັງເບິດແຫຼະເນາະ ຕາມທີ່ເຮົາເບິ່ງຄລິບ ພີ່ນ້ອງເອີຍ. ເອົາ ເປັນຈັ່ງໃດກະ ແຕ່ຖ້າລາວຍ້າຍມາພີ້ ຢູ່ປະເທດລາວນີ້ ຄືຊິບໍ່ຜິດດອກເນາະ. ບໍ່ໄດ້ເດ້ເນາະ ພີ່ນ້ອງ. ຮະ ບໍ່ໄດ້ບໍ່? ແມ່ນ ເພາະວ່າລາວເປັນຄົນພຸ້ນແລ້ວ. ລາວກໍຖືວ່າລາວອັນກະສຽນໄດ້ລະ ລາວເຖິງມາຫຼິ້ນໄດ້ກໍໄດ້. ມີແຕ່ ເອົ້າ ຕູ້ຄຳກໍເປັນ ຂໍເປັນເນັດໄອດອລ ຂໍເປັນ FC ລາວແລ້ວກັນເນາະ. ຂ້ອຍວ່າຢາກເຮັດຄືລາວຢູ່. ແມ່ນ ດຽວຕູ້ຄຳຈະມີໂອກາດເຈີລາວ ພີ່ນ້ອງເອີຍເນາະ ຖ່າຍຄລິບກັບລາວ ພີ່ນ້ອງ. ຄືຊິບໍ່ເຫິງດອກນະ. ບໍ່ເຫິງດອກມັ້ງເນາະ. ປະມານ ກໍບໍ່ເຫິງດອກ ປາຍເດືອນນີ້ແຫຼະ. ໄປເບິ່ງນີ້. ເອົາ ກະປະມານນີ້ເນາະ. ຄລິບນີ້ກໍຝາກໄວ້ສ່ຳນີ້ ຂໍຂອບຄຸນຂອບຄຸນ FC ຫຼາຍໆ ທີ່ເຂົ້າເບິ່ງມາຊົມ ກົດໄລກົດແຊໃຫ້ເນາະ ແລະກົດຕິດຕາມ. ກະເພິ່ງຕື່ນນອນ ພີ່ນ້ອງເອີຍເນາະ ກະເວົ້າເອິກອັກແດ່ ພີ່ນ້ອງ. ໂອ້ ອາກາດມັນຮ້ອນ. ຕື່ນນອນໃໝ່ກໍເວົ້າຍັງບໍ່ຄ່ອງດອກ ພີ່ນ້ອງເອີຍ. ອາບນ້ຳເມື່ອກີ້ກໍຮ້ອນຄືເກົ່າອີກແລ້ວ ອາກາດນີ້ກໍໄດ້ເນາະ. ດຽວກະບໍ່ຮ້ອນແລ້ວເນາະ ດຽວກໍເບິດ ດຽວກໍໜ້າຝົນແລ້ວ. ແມ່ນ ເຮັດບໍ່ເຫິງເນາະ. ແມ່ນ ຈັ່ງໃດກໍເຫັນແຫຼະ ພີ່ນ້ອງເອີຍເນາະ. ປະມານ 2 ເດືອນ ເຫັນຕູ້ຄຳພຸ້ນແຫຼະ ໄຖນາ ໄຖນາແລ້ວກະຕັ້ງຄະນະ ພີ່ນ້ອງເອີຍເນາະ. ຄືເກົ່າຄືເດີມ ເຮັດຈັ່ງໃດ ພໍ່ແມ່ເນາະ ບໍ່ມີໃຜຢູ່ນຳ ພີ່ນ້ອງເອີຍ. ມີແຕ່ວ່າເຮົາກະຊ່ອຍເອົາ ບໍ່ຊ່ອຍຕອນນີ້ ຊ່ອຍຕອນໃດເນາະທຸກຄົນ ພໍ່ແມ່. ນີ້ແຫຼະ ເຮົາຍັງຄິດວ່າ ໂອ້ ຢາກມີເງິນມີຄຳມາຢູ່ນຳພໍ່ນຳແມ່. ກວ່າຊິມີເງິນມີຄຳມາຢູ່ນຳເພິ່ນກໍເຖົ້າແກ່ຊະລາ ຈັກເພິ່ນຊິໄປຈາກເຮົາເມື່ອໃດ ຈັກເຮົາຊິໄປຈາກເພິ່ນມື້ໃດ ເຮົາກໍບໍ່ຮູ້ເນາະ ພີ່ນ້ອງເນາະ. ເອົາ ກໍປະມານນີ້ ຂອບບຸນຂອບຄຸນ FC ຫຼາຍໆ ທີ່ເຂົ້າເບິ່ງມາຊົມ ກົດໄລກົດແຊໃຫ້ເນາະ ແລະກົດຕິດຕາມ. ສຳລັບຄລິບນີ້ກໍຄືຊິໄດ້ກ່າວຄຳວ່າສຳບາຍດີ ແລະ ສະຫວັດດີຄັບ.